ນີ້ຄືຫ້າຂໍ້ທີ່ຄົນລາວບໍ່ມັກຄົນໄທ. What the fuck? ຄົນລາວບໍ່ມັກຄົນໄທ ມັນເກີດຂຶ້ນໄດ້ແນວໃດ? ຄືກັບຄົນໄທບໍ່ມັກຂະເໝນ. ໜຶ່ງກໍຄື ຄົນລາວຮູ້ສຶກວ່າຄົນໄທບາງຄົນມັກດູຖູກຄົນລາວ ເພາະວ່າຄົນໄທບາງຄົນໃຊ້ຄຳວ່າລາວເປັນຄຳດ່າ ແລະ ຍັງໄດ້ລໍ້ສຳນຽງຂອງຄົນລາວວ່າມັນເປັນສຽງທີ່ຕະຫຼົກ ແລະ ເວົ້າປະໂຫຍກດູຖູກຄົນລາວວ່າ ຄົນລາວນັ້ນຈົນ, ຄົນລາວນັ້ນບໍ່ທັນສະໄໝ. ສິ່ງນີ້ເຮັດໃຫ້ຫຼາຍຄົນຮູ້ສຶກວ່າຄົນໄທນັ້ນເປັນຄົນທີ່ບໍ່ດີ ແລະ ຮູ້ສຶກທີ່ບໍ່ມັກທີ່ສຸດເລີຍ. ຂໍ້ສອງ, ຄົນລາວນັ້ນຮູ້ສຶກວ່າຄົນໄທບາງຄົນຄິດວ່າຕົວເອງເໜືອກວ່າ ເພາະບາງຄົນມັກເວົ້າອອກຄຳສັ່ງ ແລະ ເຮັດວ່າຕົວເອງນັ້ນດີກວ່າ ແລະ ມັກປຽບທຽບວ່າໄທນັ້ນດີກວ່າລາວຫຼາຍ. ອັນນີ້ຈຶ່ງສ້າງຄວາມຮູ້ສຶກວ່າຄົນລາວນັ້ນບໍ່ໄດ້ຮັບຄວາມເຄົາລົບເລີຍ. ຂໍ້ທີສາມ, ສື່ໄທບາງຢ່າງເຮັດໃຫ້ຄົນລາວເບິ່ງແລ້ວດູດ້ອຍຄ່າ. ຕົວຢ່າງກໍຄືລະຄອນ ຫຼື ລາຍການທີ່ລໍ້ຄົນລາວ, ໃຊ້ຕົວລະຄອນລາວນັ້ນເປັນຕົວຕະຫຼົກ, ແລ້ວຢູ່ໃນລະຄອນກໍມີເນື້ອເລື່ອງທີ່ບໍ່ໃຫ້ຄວາມເຄົາລົບຕົວລະຄອນທີ່ເປັນຄົນລາວເລີຍ. ส่วนลาวไม่มีเพราะลาวไม่ติดทะเลฮะ ซื้อเรือดำน้ำมาวิ่งในแม่น้ำโขง ไม่ใช่เรื่องครับผม ลาวเองเนี่ยเอามาแต่ต้นเนี่ยส่งมาเนี่ยก็ไม่มีปัญญาจะเก็บเพราะมันไม่มีตู้ ไอ้ตู้นี่มันแพง ຂໍ້ສີ່, ຈາກປະສົບການສ່ວນໂຕທີ່ບໍ່ດີຈາກຄົນໄທ. ບາງຄົນເຄີຍເຈີຄົນໄທເວົ້າບໍ່ດີ, ຖືກເອົາລັດເອົາປຽບ, ມີປະສົບການທີ່ບໍ່ດີໃນການເຮັດວຽກ ຫຼື ການຊື້ຂາຍ. ແລະ ຂໍ້ທີຫ້າ, ຂໍ້ສຸດທ້າຍ, ເຮົາກໍຈະເວົ້າເຖິງວ່າໃນໂລກປັດຈຸບັນ, ຄົນລາວ ແລະ ຄົນໄທນັ້ນມັກດ່າກັນໃນກ້ອງຄອມເມັນ ຫຼື ໃນໂລກອອນລາຍ, ເຮັດໃຫ້ຄົນທີ່ບໍ່ເຄີຍມີອະຄະຕິກາຍເປັນວ່າມີອະຄະຕິ ເພາະວ່າໄດ້ໄປເຫັນຄອມເມັນເຫຼົ່ານັ້ນ. ຄອມເມັນທີ່ບໍ່ດີທັງສອງຝັ່ງສອງຝ່າຍ ເຮັດໃຫ້ທັງສອງຝັ່ງນັ້ນຊັງກັນຍິ່ງຂຶ້ນ.